سلام نعقاتكم يغون نقلقاتكم تقاتل تزمدب زبيل شادي أبوستليك مشين زتحلالف ناياو قال مدبيو لمدمانتي أو أوري زفترت معرف سلاسان كلتن كاب قصر عسران كلتن كساب قصري سلاسا زلو خفلس عب من باب نايك زياب هير متن كاف بزبل أرستي نايلومي ملأختنا كن رئينا أبت نايك زياب هير قال كم زي زبل صحف إنا ننبب أوري زفترت معرف سلاسان كلتن كاب قصر عسران كلتن جمير خنبوئي كم زيبل بتاليتي تي آخآتن السيئو كلتين أنستون كلتين جزاءاتون عصرتو حد دقون وسيدو مساجري يبقى تساجره وسيد ربع الساجرن زل وزبل كله الساجره يعقوب جنا بينو ترفه حد سبعي دما مدرخ أزوجه تقالوسو نسخة كم زي كالو مسرعي محقلتو تنكيو كالوسو قلو محقلت يعقوب تقوصي اتسبعي دما مدري وجه علو امو حدقني بلي نسخة كي بارك كانس اي حدق كان ايه بلي شعون السو انتاي اسم كابلو يعقوب بلي نسخة مس املاخن مس سبن تقاليسكا اهميكا ايخا امو دقيم سمكا اسرائيل دا امبر يعقوب اي بحالن بلو يعقوب دما بجاخ سمكا نقرني إلو حاتوتو نسخة سلمتاي بزعبا سمي تحتت بلي او دما باروخو يعقوب كا نأملاخ قص نقص رئيو اي امو نفسي وندحينا إيا إلو سم إتابوتا أتيا بأني إيل أوس الله أبزن ببنا يخفل صعف يعقوب نوح أوان أبن دالابان مسأنحي إكزي أبهير كم زترع يمو كم زتزاربو إنا نرئي እግዚአብሔር ድማ እንታይ ኢልዎ ናብ ምድርኻን ናብ ዓሌትካን ተመለስ እሞ ኣነ ድማ ጽቡቕ ክገብረልካ ኢሉ ካብቲ ነዊሕ ዓመት ተሰዲዱሉ ዝነብር ዘሎ ስፍራን ቦታን ከውፅኦ ከሎ ኢና ንርኢ ንዚ ድምፂ ናይ እግዚኣብሔር ምስ ሰምዐ ያዕቆብ ዘለዎ ዘበለ ኩሉ ሒዙ ካብ ቤት ላባን ከም ዝተበገሰ ኢና ንርኢ كبقاس كله خملس كله جن أما جدي عبروا يبقى حدا أبيه وتو زير السع نايجزي أبهير مبسح زير السع نايجزي أبهير متنكف زير السع نايجزي أبهير مدهساس زير السع نايجزي أبهير مركب أبيه وتو خمس كله إنا نري إذا ما تازي يعقوب كرم حجون يفلطي كسجر كله كغير كله كسدد كله نزر بازي كسجره كله يعقوب حنتي انشيتي حنت بتر حزيو تساجرو حجكنا دهرنوي عمد ابن دالبان عسران حدن عمد يوصني دهر عسران حدن عمد ناي سدت زمنيو يعقوب نبيت ابقو زملس زلو ناب مدرو ناب هزبو زملس زلو كملس كله ابتقد محجي حنت انشيتي حنت بتري حيزو زتساغورو ربا يبقى اقو بصحو ابزبو تاز حجقنا كمتي يعقوب زبلو نزرو بازي كساغورو كله قد محجي حنت بتري حيزي اتساغيريو حجقنا كلت تجفرا كلت تسراويت كوين له ويلو كملس كله حانت انجيت حانت بترحيزو اكون تمليسو سراويت كوينو حزب خوينو چفرا خوينيو يعقوب تمليس مخنياتو እግዚአብሔር አብዝ ኾዶ ዘበለ ሙስኡ ስለ ዝነበረ አምላኽ ቤትኤል እቲ ካድም ከሎ ክኸይድ ከሎ ኣብ ቤትኤል ዝተገልጸሉ አምላኽ ንሱ አብዝ ኾዶ ዘበለ ሁሉ ሙስኡ ስለ ዝነበረ ስለ ዝባረኾን ስለ ዝሓለወን ስለ ዘፍረዮን ስለ ዘሰነን حجي سراويت كوينو
ክምለስ ከሎ ኢና ንርኢ ኣብታ ቦታ እቲኣ ምስ በፅሐ ግን እንደገና ያዕቆብ ሓደ ነገር ገይሩ አንስቱ አሳገረ ይብል ጉዛአቱ አሳገረ ይብል ደቁ አሳገረ ይብል ጥሪቱ ዘለዎ ዘበለ ሁሉ ንትሩባ አሳጊርዎም ይብል ያዕቆብ ግን በይኑ ተረፈ ዝብል ቃል አለ ዋው ያዕቆብ ግን በይኑ ተረፈ ያዕቆብ በይኑ ዝተረፈ እንታይ ስለ ዝደለየ ያዕቆብ ሓደ ነገር ተረዲኡ ኣብዚ ቦታ እዚ እግዚአብሔር ከም ዝርከበሉ እግዚአብሔር ከም ዝመጾ ልክ ቆፀራ ከም ዝሓዘ ሰብ እዩ ያዕቆብ ንእግዚአብሔር ተጸቢዩ ጫውጫው ካብ ዝብል ሰፈር ወፂኡ ቢዚ ካብ ዝገብሮ ነገራት ተፈልዩ ዘለዎ ዘበለ ነገር ኩሉ ይሕሊፉን አሳጊሩን ኣብ ጽምዋ ቦታ ኣብ ጽምዋ ሰፈር በይኒኡ ልክዕ ቆፀራ ከም ዘለዎ ሰብ ንእግዚአብሔር ተጸቢዎ ከም መጠን እቲ ዝደለዮ ከም መጠን እቲ ዝጸምኦ ከም መጠን እቲ ተጸበየ ድማ እግርመኩም እግዚአብሔር ድማ ልክዕ ከምኡ ቆፀራ ከም ዘለዎ ድማ መጺዎ ተጸቢ የለን ኣይመፀን ኢሉ ያዕቆብ ኣይከደን ታይዳ በታ ለይትቲኣ በታ ምሸትቲኣ እግዚአብሔር መጺዎ እዩ ሰማይ መጺው አገልግልዎ እዩ ቦነት ቢዚ ካብ ዝገብረና ነገራት ሓሳብና ኣእምሮና ቀልብና ካብ ዝሓዘ ነገራት ወፂና ሃዲእና ተፈሊና ንእግዚአብሔር ኣብ ንደልየሉ ሰዓት ናይ እግዚአብሔር ምትንካፍ ናይ እግዚአብሔር ምብጻሕ ናይ እግዚአብሔር ቪዚቴሽን ኣብ ህይወትና ከይመጽእ ኣይተርፍ ብዝተፈለየ መገድን እግዚአብሔር ዝደለይዎ እግዚአብሔር ድማ ብዝተፈለየ መገዲ በጽሕዎም እዩ ኣብ ዘመናት ኩሉ ብዝተፈለየ መገድን እግዚአብሔር ዝደለይዎ ሰባት ኣምላኽ ድማ ብዝተፈለየ ክብሪ በጽሕዎም ቦነት ንእግዚአብሔር ኣብ ህይወትኩም ካብ ብዙሕ ነገር ኣእምሮኹምን ቀልብኹምን ሓሳብኩምን ካብ ዝሕዝ ነገር ወፂኹምን ተፈልይኹምን ቢዚ ዝገብረኩም ነገራት ገዲፍኩም ንእግዚአብሔር ኣብ ትደልይሉ ሰዓትን እዋን ብዝተፈለየ መገዲ ብዝተፈለየ ጽምዓት ብዝተፈለየ ድሌት ብዝተፈለየ ናፍቆት ንእግዚአብሔር ኣብ ንደሊ እዋን ናይ እግዚአብሔር ድማ ብዝተፈለየ ምብጻሕ ብዝተፈለየ ምትንካፍ ብዝተፈለየ ክብሪ እዩ ከበጽሓና ዝጅምር ንያዕቆብ ከምኡ ኮይኑሉ በይኑ ተረፈ ዝብላሉ ያዕቆብ ነፍሱ ዝጸምዓቶ ነገር አለ ያዕቆብ እኮ ሰዓት ዝበዝሕ ነገር አለ ጥሪት መልእዎ ሃብቲ መልእዎ ገንዘብ መልእዎ ውልድ መልእዎ ዘይብሉ ነገር የለ ጥሪቱ ምድር ሁሉ ሸፊኑ መልእ ግን ልዕሊ ዝኩሉ ዘለዎ ዘበለ ነገር ኩሉ ነፍሱ ንእግዚአብሔር ጸሚዓ ናይ እግዚአብሔር ህላዌ ናይ እግዚአብሔር ክብሪ ናይ እግዚአብሔር ድምፂ ናይ እግዚአብሔር ምድህሳስ ናይ እግዚአብሔር ምብጻሕ ነፍሱ ጸሚዓ ነይራ እግዚአብሔር ክድህስሶ እግዚአብሔር ክትንክፎ ያዕቆብ ዝጸምዐ ይመስል ስለዚህ በይኑ ተሪፉ ለይትምሉ በይኑ ኮይኑ ንእግዚአብሔር ክጽበዮ ከሎ በታ ምሸትቲኣ በታ ለይትቲኣ እግዚአብሔር ናብ ሰፈሩ ክመጽእ ከሎ ንርኢ ሰማይ ከገልግሎ ከሎ ንርኢ መላእክት እግዚአብሔር ከገልግልዎ ከለዉ ንርኢ ሰማይ የገልግልኩም ሰማይ ብዝጸማዕናዮ እዋን ናባና ይቐርብ እዩ ንእግዚአብሔር ቀረብዎ ንሱ ድማ ክቐርበኩም ይብል ንእግዚአብሔር ብዝተፈለየ መገዲ ዝቐረብዎ ሰባት ሰማይ ድማ ናብኦም ይቐርብ ናብኦም ይመጽእ ሰማይ ናባኹም እንተመጺኡ ድማ ህይወትኩም ከም ቀደሙ ኣይከውን እዩ ምክንያቱ እግዚአብሔር ክትንክፈኩም ስለ ዝጅምር እግዚአብሔር ክድህሰኩም ስለ ዝጅምር እግዚአብሔር ክዛረበኩም ስለ ዝጅምር እግዚአብሔር መንፈሳዊ ዕንትኩም ከብርሆ ስለ ዝጅምር እግዚአብሔር መንፈሳዊ እዛንኩም ክኸፍቶ ስለ ዝጅምር ናይ እግዚአብሔር ኢድ ናይ እግዚአብሔር ቅልጽም ኣብ ህይወትኩም ስለ ዝመጽእ ከም ቀደም
ኣይከውንን እዩ ህይወትኩም ኣብ ህይወትኩም ለውጢ እዩ ዝመጽ ንያቆብ ሓደ ሰብኣይ መጽዩ ከገልግሎ ናፍቲ ዘለዎ ሰፈር ምስ መጸ ያቆብ ሒዝዎ በርከ ክጽበይ ጸኒሑ ነቂሑ ጸኒሑ ተዳልዩ ጸኒሑ ብዕላማ እዩ ኣብቲ ቦታ ዘሎ ንትኸገልግሎ ዝመጸ መልኣኽ ሒዝዎ ሙሉእ ለይቲ ተቃለሶ እዩ ዝብል መቸም ሙሉእ ለይቲ ብዛዕባ ምንታይ ዝዘራረብ ነይሩ ዝገርም ነገር ሙሉእ ለይቲ ተቃለሶ ኣብ መወዳእታት መልኣክ ከምዚ ኢልዎ ምድሪ ይወግሓሉ ኣነ ድማ ክኸይድ እሞ ሕደገኒ ኢልዎ ያቆብ ድማ ኣይሓድገካኒ ዋይ ተበሎ ከይባረካንስ ኣይሓድገካ ያቆብ ግን ብሓቂ እንታይ ዓይነት በረኸት ይደል ሓዳር ኣለዎ ናብራ ኣለዎ ቆልዑ ኣለዎ ጥሪት ኣለዎ ሃፍቲ ኣለዎ ጥሪቱ ምድሪ ሸፊኑ ምድሪ መሊኡ እዩ ዘሎ እግዚአብሔር ብዘይባረኾ በረኸት የለን እንታይ ዓይነት ዝተፈለየ በረኸት እዩ ያቆብ ኣብዚ ቦታ ዝደልዩ ያቆብ እሞ ዝተፈለየ በረኸት ካብ እግዚአብሔር ከም ዝደለየ ርዱእ ነገር እዩ ብዕላማ እዩ በይኑ ተሪፉ ኩሉ ኣለዎ ልዕልቲ ዘለዎ ነገር ግን ዝጽበዮ ነገር ኣሎ ናይ እግዚአብሔር ምብጻሕ ናይ እግዚአብሔር ምትንካፍ ናይ እግዚአብሔር ምድህሳስ ያቆብ ይጽበይ ኣሎ ሰዝ በረከት ዝብለ ዘሎ ያቆብ ኣብዚ ቦታ እዚ ከይባረካኒ ዝብለ ዘሎ ብዛዕባ ዝብላዕ ብዛዕባ ዝስተ ብዛዕባ ዝኽደን ብዛዕባ ዝርገጽ ብዛዕባ ምድራዊ በረከት ኣይኮነን መንፈሳዊ በረከት እዩ ደልዩ ናይ እግዚአብሔር ክብሪ እዩ ደልዩ ከምቲ እግዚአብሔር ነቦታቱ ነብርሃም ንይስሐቅ ዝተገልጸሎም እሞ እቲ ክቡር ሽሙ ድማ ኣብ ልዕሊኦም ዘቐመጦ ስሙ ጼሮም ኣብ ዘመን ህይወቶም ዝተመላለሱ ኣምላኽ አብርሃም ኣምላኽ ይስሐቅ ተባሂሉ ብስሞም ከም ዝተጸውዐ ኣምላኾም ኮይኑ ኣብ ዘመናት ኩሉ ከም ዝተጸውዐ ያቆብ ድማ በዚ ከምዚ ዓይነት ምብጻሕ በዚ ከምዚ ዓይነት ምትንካፍ እግዚአብሔር ክበጽሖን ክግለጸሉን ይደልዩ ዘሎ ሽሙ ናይ ያህዌ ሽም ከምቲ ኣብ ኣቦታቱ ኣብ አብርሃም ዝተቐመጠ ኣብ ይስሐቅ ዝተቐመጠ ኣብ ያቆብ ድማ ክቕመጥ ደልዩ እግዚአብሔር ንዝጸውዖም ዘበሉ ኩሎም ስሙ ኣብ ልዕሊኦም ኣቐሚጥዎ እዩ ከምቲ ንሳወል ኣብ መገዲ ደማስቆ ምስ ጸውዖ ንሃነንያ ክዛረቦ እንከሎ ስመይ ክጸውር ንዓይ ክቡር ኣቕሓ ኢሉ ኣብ ህይወት ዘመኑ ኩሉ ኣብ ዝተረፎ መዓልታትን ዘመንን ኩሉ ሽመይ ጸሪዩ ሽመይ ተሰኪሙ ክኸይድ ሽመይ ተሸኪሙ ክዓቱን ክወፅእን ስመይ ክጸውር ንዓይ ዝተመርጸ ኣቕሓ እዩ ከም ዝበሎ ንሳወል ያቆብ እዚ ዓይነት ብርሃን ዝተገልጸሉ ይመስል ተሪፉ ዘሎ ዘመነይ በይነይ ኣይጓዓዝ ነይሩ ከምቲ ነቦታተይ እግዚአብሔር ዝተገልጸሎም እሞ ሽሙ ኣብ ልዕሊኦም ዘቐመጦ ብኦም ዝተሰመየ ኣብ ህይወት ዘመነይ ድማ ከምኡ ክኸውን እደሊ ኢሉ ዝወሰነ እዩ ዝመስል ስለዚ እዩ ከይባረካኒ ኣይሓድገካኒ እናበለ ሙሉእ ለይቲ ዝተቃለሱ ብዝተፈለየ ጽምዓት ብዝተፈለየ ድልየት እዩ ያቆብ ኣብዚ ቦታ እዚ ንእግዚአብሔር ክደልዮ ከሎ ንርኢ ከምቲ ዝደለዮ ተረኺቡሉ እዩ እግዚአብሔር ንዝደልይዎ ዘበሉ ኩሎም ኣብ ዘመናት ኩሉ ተረኺቡሎም እግዚአብሔር ናይ ዝደልይዎ እዩ እግዚአብሔር ነታ ትደልዮ ነፍሲ ሰናይ እዩ ይብል ንዝደልይዎ ኩሎም እግዚአብሔር ብሓቂ ንዝደልይዎ ማለቶም ኮይኖም ንዝደልይዎ ይርከበሎም እዩ ማለቱ ኮይኑ እዩ ደልይዎ ናይ ቃል ዓለም ኣይኮነን ማለቱ ኮይኑ ብዕላማ ደይ መደይ ኢሉ እዩ ንእግዚአብሔር ደልይዎ ካብ ዘለዎ ዘበለ ነገራት ኩሉ ኣብሊጹ እዩ ደልይዎ ኣብ ህይወት ዘመነይ ካብ ዘለኒ ዘበለ ኩሉ ኣገዳሲ ነገር ንዓይ ንስኻ ኢኻ ኢሉ ልዕልቲ ዘለዎ ዘበለ ነገር ስፍራን ቦታን
ሂቢኡ ንእግዚአብሔር ደልይዎ እግዚአብሔር ድማ ያህዌ ድማ ከምቲ ዝጸምዖን ዝደለዮን ተረኺቡሉ መን ይሽምካ ኢልዎ መልአኽ ኣነ ዶ ያዕቆብ ኢልዎ ክሳብ ሕጂ ዝተጸዋዕ ኩሉ ስድራይ ዘውፅለይ ሰባት ድማ ዝተጠቆሙሉ ሽም ያዕቆብ ይበሃል ኣብ ዘመናይ ኩሉ ብያዕቆብ የተሰሜ ብያዕቆብ የተጸዊዐ ያዕቆብ ዝበሃል ኢልዎ እቲ መልአክ ግን ከምዚ ኢልዎ ካብ ሕጂ ንድሓር እስራኤል ክትበሃል ኢኻ ኢልዎ እስራኤል ክትበሃል ኢኻ ያዕቆብ ማለት እኮ መታለሊ ማለት እዩ ያዕቆብ ኣብዚ ሓለፈ ዘመኑ ኩሉ ካብ ዝውለድ ኣትሒዙ ብናቱ ሓይሊ ብናቱ ጥበብ ብናቱ ክእለት ምስ ሓዉ እናተዳፋፍአ እናተቀዳደመ ንነገራት ድማ እናለዋወጠ ከምቲ ንሓዉ ንኤሳው ዝገበሮ ብፀብሒ ብርስን ብኹርንኡ ወሲዱሉ ምርቑ ወሲዱሉ ስለዚ ኣብ ሂወት ዘመኑ ኩሉ ብናቱ ክእለትን ጥበብን እናተዓፃፀፈ ዝነብር ከምኡ ስማርት ዘሎ ዘይመስሎ ሰብ እዩ ነይሩ ሕጂ ግን ኣብ ሓይሉ ተመርኪሱ ኣብ ጥበቡ ተመርኪሱ ኣብ ክእለቱ ተመርኪሱ ዝኸዶ ዘመን ኣብቂዑ ናይ እግዚኣብሔር ክእለትን ናይ እግዚኣብሔር ጸጋን ኣብ ሂወቱ ዝግለጸሉ ዘመን እዩ ዝደሊ ዘሎ ሞገስ እዩ ኣብ ቅድሚ እግዚኣብሔር ዝደሊ ዘሎ ፌበር እዩ ካብ እግዚኣብሔር ዝደሊ ዘሎ እቲ መልአኽ እንታይ ኢልዎ ድሕሪ ሕጂ ያዕቆብ ኣይትበሃልኒ ኢኻ እንታይ ደኣ እስራኤል ክትበሃል ኢኻ እስራኤል ማለት ከዓ መስፍን ኣምላኽ ማለት እዩ ናይ እግዚኣብሔር ወኪል ናይ እግዚኣብሔር ኣምባሳደር ማለት እዩ ሓደ ኣምባሳደር ናይታ ዝለኣኸቶ ሃገርን መንግስትን ወኪሉ ኣብ ሓደ ሃገር ከም ዝነብር ንስኻ ከዓ እስራኤል መስፍን ኣምላኽ ክትበሃል ኢኻ ኣብ ዝቐድካዮ ዘበለ ወኪል ናይ ኣምላኽ ኮንካ ክትመላለስ ኢኻ ምክንያቱ ከምቲ እግዚኣብሔር ስሙ ኣብ ኣቦታት ካብ አብርሃም ኣብ ይስሐቅ ዘንበሮ ኣባኻ ኸንብሮ እዩ መስፍን ኣምላኽ ክትበሃል ኢኻ እስራኤል ክትበሃል ኢኻ ኢሉ ሽሙ ለዊጡሉ እዚ ያዕቆብ ብዘገርም ናይ እግዚኣብሔር ምብፃሕ ዝተበፅሓሉ ቦታ እዩ ኣብ ጴኒኤል ጴኒኤል ማለት ናይ በረከት ስፍራ ማለት እዩ ስለዚ እግዚአብሔር ብዘገርም መንፈሳዊ ክብሪ መንፈሳዊ ምብፃሕ መንፈሳዊ ቪዚቴሽን ኣብ ሂወቱ ዝመፀሉ ሰፈር እዩ ጴኒኤል ከምዚ ኢሉሎ ያዕቆብ ንእግዚአብሔር ገጽ ንገጽ ሪኤዮ እሞ ዋው እግዚአብሔር ዝረኸቦም ሰባት ከምዚኦም ዝም ብእግዚአብሔር ዝተበፅሑ ሰባት ብመለኮታዊ ርትዒ ተረቲዖም ሂወቶም ዝተቀየሩ ሰባት አሉ ክብልሉ ዘይክእሉ ናይ ኣምላኽ ኢድ ኣብ ሂወቶም ዝረአዩ ሰባት ናይ ኣምላኽ መዓዛ ናይ ኣምላኽ ሽታ ናይ ኣምላኽ ቅብዓት ናይ ኣምላኽ ሞገስ ናይ ኣምላኽ ጸጋ ኣብ ሂወት ዘመኖም ዝጠዓሙ ሰባት ንእግዚአብሔር ገጽ ንገጽ ሪኤዮ ነፍሰይ ድሒና ተሪፋ ኢሉ ድሒና ተሪፋ ኢሉ ካብ ዕጅንኛው ዝጓዓዞ ጉዕዞ ዝተለወጠ እዩ ሓድሽ ምዕራፍ እዩ ኣብ ሂወተይ ተኸፊቱ ምክንያቱ ንእግዚአብሔር ገጽ ንገጽ ሪኤየ ኢሉ መቸም ንእግዚአብሔር ርእዩ ምስ እግዚአብሔር ተራኺቡ ሓሳቡ ፈሊጡ ድምፁ ሰሚዑ ናይ እግዚአብሔር ምድህሳስን ምትንካፍን ረኺቡ ከም ቀደሙ ዝነብር ከም ቀደሙ ዝጓዓዝ ሰብ ፈጺሙ የለን ናይ መጨረሽታ ሓንሳኣን ሓዋሩን ያዕቆብ ካብዚ ቦታ እዚ ክልወጥ ከሎ ኢና ንርኢ ኣሉ ዘይብለሉ ምትንካፍ ናይ እግዚአብሔር ኣብ ሂወቱ መፅዩ ካብዚ ቦታ እዚ ከይድ ከሎ እኮ ያዕቆብ ምስ መልአኽ በቲ ለይቲ ክቃለስ ከሎ ስለዚ ተቆፀየ እቲ መልአኽ ተንኮፎ እሞ ምሕቁልቲ ያዕቆብ ተቆፀየ ዘሎ ምክንያቱ ምስ መልአኽ ዝኣክል ክቃለስ ኣይክእልኒ እናሓንከሰ ይኸይዱ ምልክት ገዲፉሉ እዩ ዘይርስዖ ኣሉ ክብሎ ዘይክእል ዲናይ ክገብሮ ዘይክእል ብኣምላክ ከም ዝተበፅዐ ብኣምላክ ከም ዝተተንከፈ ምልክት
ምልክት ገይሩልዩ እግዚአብሔር ኣብ ህይወት በእውነት እግዚአብሔር ኣብ ህይወትኩም ምልክት ይግበር ናይ እግዚአብሔር ቅብዓት ይርከብኩም ናይ እግዚአብሔር መንፈስ ይርከብኩም ናይ እግዚአብሔር ድምጽ ይርከብኩም ናይ እግዚአብሔር ክብር ይርከብኩም አሉ ዘይትብልሉ ናይ እግዚአብሔር ህላዌ የገልግልኩም ያዕቆብ አጴኒኤል መልአክ እግዚአብሔር ከም ዘገልግሎ ቃሉ የገልግልኩም ክብሩ የገልግልኩም መንፈሱ የገልግልኩም ዝተረፈ ዘመን ህይወትኩም ኩሉ ማዕዛ ዘለዎ ሽታ ዘለዎ ክብር ዘለዎ ክኸውን ኣብዝኸትኩም መዘበለ ናይ ያህውየ ሽም ተሰኪምኩም ክትዓትውን ክትወጹን ናይ እግዚአብሔር ሞገስ ኣብ ህይወትኩም ይብስሕ በአምላክ ዝተበጽሐ ሰብ ምዃን ክንደይ ደስ ይብል በአምላክ ዝተበጽሐ ሰብ ናይ እግዚአብሔር ፌቨር ዘለዎ ናይ እግዚአብሔር ሞገስ ዘለዎ ናይ እግዚአብሔር ጸጋ ዘለዎ ናይ እግዚአብሔር ክብር ዘለዎ ሰብ ኮንካ ኣብ ህይወት ዘመንካ ምንባር ክንደይ ደስ ይብል ያዕቆብ ካብዚ እዋን እዚ ኒኔው ናይ እስራኤል አቦ ክኸውን ከሎ ኢና ንርኢ ቶም 12 ነገድ ናይ እስራኤል ደቂ ያዕቆብ እዮም ኮይኖም ኔሽን መስሪቶም ሃገር መስሪቶም ዝቕጽል ወለዶ ዘይሰዓር ወለዶ መስሪቶም ምኽንያቱ ናይ እግዚአብሔር መለኮታዊ አጀንዳ ኣብ ልዕሊ ያዕቆብ ስለ ዝነበረ በእውነት ብእግዚአብሔር ዝተበጽሐኹምኩም ማእዝኡ ዘይብሉ ድምፁ ዘይብሉ ክብሩ ዘይብሉ ህላውነቱ ዘይብሉ ዘመን ኣይሃለኹም ያዕቆብ ኩሉ ነይርዎ 4 ንስተ ነይሮኖ 10 ሓደ ቆልዑ ነይሮም ጥሪት ከብቲ ሃፍቲ ምድሪ መሊእዎ ነይሩ ግን ኣይዓገበን ኩሉ ምስራአዮ ምንም ኣይኮነን በዘይናይ እግዚአብሔር ህላዌ በዘይናይ እግዚአብሔር ማዕዛ በዘይናይ እግዚአብሔር ሞገስ በዘይናይ እግዚአብሔር ክብሪ ኩሉ ጭልጭል ከም ዝብል ጸናጽል ጣዕሚ የብሉን ማይ ማዩ ዝጣዕም መቃረት የብሉ ናይ እግዚአብሔር ህላዌ ናይ እግዚአብሔር ክብሪ ኣብ ዘለዎ ግና ጣዕሚ ናይ ህይወት አሎ ደስታ አሎ ሰላም አሎ ዕጋበት አሎ በረከት አሎ ሰማያዊ በረከት አሎ ንባዕልኩም ተዋሪኩም ንትውልድ ንበረከት ክትኮኑ ናይ ክብሪ መግለጺ ናይ በረከት መተሓላለፊ ክትኮኑ ደዋብ ዝበልኩምሉ እግዚአብሔር በአኹም ክዓይ በአፍኩም ክዛረብ በእዳውኩም ክሰርሕ እግር ንሳአነ እግር ክትኮኑ ወኢድ ንሳአነ ኢድ ክትኮኑ ዓይን ንሳአነ ዓይን ክትኮኑ እግዚአብሔር ናይ ትውልድ መልስ ክገብረኩም ስለዝደሊ በእውነት ነፍስና ከም ያዕቆብ ብዝተፈለየ መገድን እግዚአብሔር ክትጸምዖን ክደልዮን ኣለዋ ልክ ከምቲ ያዕቆብ ብእግዚአብሔር ዝተበጽሐ ሰማይ ዘገልገሎ መላእክትና ብሰፈሩ መጽኦም ዘገልገልዎ ዘመኑ ዝተለወጠ ተረፈ ዘመን ህይወትና ክብሩ ዝመልኦ ጸጋ ዝመልኦ ሰላም ዝመልኦ ምርሒት ናይ ኣምላኽ ዝመልኦ ናይ ኣምላኽ ሓሳብ ናይ ኣምላኽ ፍቃድ ናይ ኣምላኽ አጀንዳ ዘለዎ ክኸውን ናይ እግዚአብሔር ቪዚቴሽን ናይ እግዚአብሔር ምብጻሕ ናይ እግዚአብሔር ምድህሳስ ናይ እግዚአብሔር ምትንካፍ ብዝተፈለየ መገዲ ክንጸምዖ ይግባአና እዩ ብዝተፈለየ መገዲ ዝደለይዎ ሰባት እግዚአብሔር ብዝተፈለየ ክብሪ በጽሕዎም እዩ ንዓኹም ድማ ሎሚ እግዚአብሔር ከምኡ ብዝተፈለየ ክብሪ ይዳህስስኩም ብዝተፈለየ ጸጋ ይብጽሐኹም ብዝተፈለየ ቅብዓት እግዚአብሔር ይራኸብኩም ክንጽሊና ብሓቂ ሎሚ እግዚአብሔር ቃሉ ተዛሪበናል ኣይተለወጠን ትማሊ ዝዓየ እግዚአብሔር ሎመውን ህያዊ ንሱ ኣይልወጥ ኣብ ዘመናት ኩሉ ንዝጸውዕዎ ዘበሉ ኩሎም ተረኺቡሎም ቴንክ ዩ ሎርድ ነመስግነካ ኣለና ሽምካ ብሩኽ ሎመውን ቃልካ ናብ ህይወትና ስለዝመጸ ነመስግነካ ኣለና ይጽልለኹ ብኢየሱስ ክርስቶስ ናዝራዊ ሽም ሎሚ ዝቃል እዚ ንሰምዕዎ ዘበሉ ኩሎም ምብጻሕ ይኹነሉ በኣኻ ምትንካፍ ይኹነሉ መንፈሳዊ ዕንቶም ይብራዕ መንፈሳዊ እዛኖም ይከፈት يعنت لبنهم كتبره بإيسوس كريستوس نازراء وشم اسألوا يعنت لبناهم بريهو تسفات وعو هابترستو عب قدسانو انتاي مخانم انتان كتفلتو منفس بابن مقلاص انكبكم اسألوا له تبحيلو كم تسعفي بإيسوس كريستوس سم يعنت لبناهم زغفت منفس بابن منفس مقلاص انكتبهم يسألوا
نفسهم كبرخا تتعب بأخا يتنكفوا بأخا يدعسسوا زمنهم كله أزلم لما خون اسأل الله يسوع كريستوس يا وسم آمين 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 كبر نقولي يقول نايلهم الأختنا أبزي ودينا علنا حدا ما تنبهت علنا هنا وراكمي كنت فينا خن ودينا كم زفلت أبي الشاداي بايبل ترين سنتر نزحلف حمشت عمتات ناي حدا عمت ناي سيرتيفيكيت ناي مصحف قدوس تمرتي إننا مهارنا سلازي هواتكم زلوت أمركم زحدس منفسكم زبرت نعهم كونكم دمان بوز حسبات نبرخت كتكونوا زقبركم ناي እግዚአብሔር ቃል مسيخم أبزي ناي مصحف قدوس بيت تمرتي كتمحارو كتبابعكم يدلي نزحلف حمشت عمتات بزحت تمحارو مهيرنا لنا لعلى حدا شحال 350 تمحارو أبزي بيت تمرت زمسيهم تمحيرهم تمرقهم قالوا زحلف خلت سومن ناي مرق عجزي إنيرنا بزحت تمحارو أمرقنا لنا سلازي شادشاي زوريا مزقبا تجميرو سلازلو مسيخم تمزقبكم ناي حدا عمت ناي مصحف قدوس تمرتي كتمحارو كتبابعكم دلي نزحلف حمشت عمت كاب أفريقيا مأكلاي مبرق كاب أوروبا كاب أمريكان كندا أستراليا بزحات 7 تمحيرهم سلازي إذا عمت إذن عكم دم عمتكم يكون أي حلفكم فتسمكم كم زيت خسروا أبز بيت تمرتزين حال مسيحكم دم كم زيت تعاسوا يوتكم كم زلوت كم تعبيو نبركات كم تخونوا دم أمنت على مخنياتو بزحات تمحروا مسيحهم يوتهم تلويتوا نبركات دم كوينهم يمنا بزحات تمحروا مسكرنا الدم سلاد سمعنا أبصمن حدا جزء بزوم لايف يو نفس وقف تمرتي لايف تزيت عمكم أوفلاين كتمحروا وتقوليهم ساعات نقول بزت عن إن نمهر نتوم أفريقيا أوروبا مع أكلاي مبرق أنزل لهم بناتكم تايم زون إن نمهر مشت نتوم أب كندا أمريكان أستراليا أنزل لهم دما بناتكم تايم زون مشت إنا نمهر سلازي أثناء ما مزجب اللينك أبزي نا يوتيوب كومنت سيكشن كان قد فلكم هنا أبت كومنت سيكشن نتي لينك مستوى نا ويب سايتنا خوستكم أو ويب سايتنا مسكوتكم دما ممزجبي لينك عبو علىكم ويب سايتنا نزي إزمسل لك تا لينك مستوكم ما نا ويب سايتنا اختوصدكم يا ساين اب ناو زبلالو انت ساين اب ناو تبل مستوكم هذا ما زي انا اشتي فورم ختمت سالكم ابزان اشتي فورم دما شمكم ايميلكم ناي واتساب نمبركم غيركم باسورد غيركم اكاونت كرييت كبر اكاونت كرييت غيركم زي كرييت اكاونت تبل ساميت مسجبركم نابانا كمسيو نابزنا امريكا زول اوفيسنا كمسيو نتي ناي واتساب نمبركم ملء قصر صحافو مئتو نايت زلهم ما عد ان كل غيركم مئتو نايت زلهم ما عد غيركم ملء ناي واتساب قصركم صحافه مغنياتو بو انا كونتاكت نغبركم كابز امريكا زول اوفيسنا اغلغل تدويلهم كونتاكت نغبركم ملء حبريتا بزعات بيت تمرتكم حطوا تليكم لما نعاتهم تحاتوهم تليفون دويلكم كتمزقبوا تدلي دما كابت زلكم معدني أمريكا مأتو غيركم 310-844-4780 دويلكم كتمزقبوا تقوليكم ويكتحاتوا تقوليكم كابت زلكم معدن مأتوني أمريكا غيركم 310 شمونتي 4 شمونتي 0 دويلكم بوصاب كونتاكت تقبرونا تقوليكم ويكتمزقبوا تقولوا إيهم شاد شاي زوريا ناتكم عمت يخون زمل اختزي ناب كل بس حدما شر نقبره بزناي سنبت صومناوي نهي او قال اقول قلت تباركوا تلهم لايك قبروا تيتم مليس قريو سبسكرايب زي قبرنا سبسكرايب غيرنا نزناي وانجيل شانل نعبيو تباركوا بروخاتيو